རྣལ་འབྱོར་གྱི་དབང་ཕྱུག་ཆེན་པོ། འབྲུག་པ་ཀུན་གྱི་ལེགས་པའི་ཞབས་ལ་གུས་པས་ཕྱག་འཚལ་ལོ། ལ་དྭགས་ཐུརུ་ཨེ་ཇི་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ། ཞག་མ་བན་ཐི་སྔན་མ་ཕར་ལ་ངེ་ཞ་རང་སྤྱན་ལམ་སྙན་ལམ་མ་ངེ་བོད་དི་དེ་ནས་གྲུབ་ཐོབ་རྫུ་འཕྲུལ་ཅན་མ་སྐད་གྲགས། དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཀྱི་རྣམ་ཐར་ནང་མཛད་པ་འཕྲིན་ལས་སྐྱོང་མཛད་མཁན་ནི་སྐོར་ལ་ཞུས་ཡོང་སེ། དེ་རིང་ཡང་སང་སྔན་ལ་ཁག་བརྒྱད་ངེ་ཞ་ཚང་མའི་སྤྱན་ལམ་སྙན་ལམ་མ་ཕུལ་ལེ། འི་ཁག་བརྒྱད་པ་བ་སང་སྔན་ལ་ཁག་ཅིག་ཅིག་ཡོང་དགོས་ཤེས་པོ་མ་ཁག་ཅན་ཡིན་པིན། དེ་བོ་དེ་ན་ཁེན་ན་ང་ནོར་འཁྲུལ་སོང་སེ་ལུས་སོག། ཅི་ཡ་ལུས་སོག་ཞུ་ན། དེ་ནས་རྣམ་ཐར་སུའི་ན་ཁེན་ན་ཨི་ཡོང་མི་འདུག། ཡང་དེ་བོ་རེ་ཁག་དེ་བོ་རེ་ར་ཁེན་ན་ཨི་ཡོང་འབྲི་ཡ་མཛད་དེ་འདུག། མ་ཚད་པའི་ཨི་ཡོང་སྐོར་ལ་ཁེན་ན་མང་ཆེ་ང་ཁེན་ན་ཡང་ཨིན་ན་ཟུ་བ་དགེ་བཤེས་རེ་གྲྭ་པ་རེ་ཀ་ན་མ་སྔན་མ་ཕར་ལ་ཚོར། དེ་ན་སུའི་དེ་ཞལ་ན་ཚོར་ཟེར་ན་དེ་ནི་ང་ཏང་གཏིང་མོ་སྒང་གོ་ཆག་པའི་མེ་མེ་དགེ་བཤེས་ཁོང་དེ་དེ་ནས་བཞུགས་སེ་པིན། དེ་ཙ་ན་ཁེན་ན་ཧྥ་རན་སི་པ་ཇར་མན་པ་གུ་རུབ་ཅིག་ཡོང་སེ་དེ་ནས་དེ་ཕི་ལིམ་ཅིག་བཅོ་པིན། དེ་ཕི་ལིམ་པོ་ཡོད་ན་ཡོད་དེ་ནོ་ང་ཏང་དག་ས་གཟིགས་ཤ། དེ་ན་མེ་མེ་དགེ་བཤེས་སང་བཞུགས་སེ་དེ་ཕི་ལིམ་པིན་ན། འོ་དེ་ཕི་ལིམ་ནི་ཤུ་ཊིང་ཆོ་ཙ་ན་དེ་གྲོང་ཏུམ་ཟེར་ས་ཁེན་ན་མེ་མེ་དགེ་བཤེས་ཡོད་དེ་ཡར་ཡར་ཇི་ཡ་ཡིན་སྟོན་ཅིག་ཙོགས་ཤ་ཡིན་ཀྱག། ད་ཅུ་ལི་སོ་སེ་འདུག། དེ་ཅུ་ལི་འོག་ཅིག་བཞུགས་སེ་དེ་ནས་མེ་མེ་ལེ་ང་ཅི་གཏོང་རེ་དྲིན་འདུག་པ། འོ་ཙ་ན་འབྲུག་པ་ཀུན་ལེགས་ཟེར་མཁན་ཅིག་མ་ང་ཅན་ཅིག་བཞུགས་སེ་ཀྱག་ལོ་པ། མེ་མེ་ལེ་བོད་ལ་འབྲུག་པ་ཀུན་ལེགས་སི་རུང་ཞིག་ཤོད་དང་ལེ་ཞུས་པ། ད་དེ་ཙ་ན་རྣམ་ཐར་ནང་དེ་ཚང་མ་ཟེར་ར་མ་ཤེས་པ་རེ་རུང་ཞུས་པ། དེ་ན་མེ་མེ་ལེ་ཅིག་གི་ཁ་ཅིག་ཤད་ད་ད། ཁ་ཅིག་ཤད་མཁན་པིན་ན། དེ་ནས་ང་ག་དེ་ནས་ཁག་པོ་དེ་རིང་ཞུ་ཅེས་ཡིན། དེའོ་ཁེན་ན་ཏན་ཏན་ཅོ་སེ་ཁེན་ན་ང་དཔེ་ཆ་ཚང་མའི་ནང་ཁེན་ན་མ་ཆ་ཚང་ཅིག་དེ་མེ་ག་དེ་ན་ཙོགས་ཤིག་ཡ་མེད་ད་མི་འདུག། མེ་མེ་དགེ་བཤེས་སི་མོལ་ལ་མཛད་མཁན་པོ་ནང་དེ་ནས་མདང་ཁག་བརྒྱད་པའི་ཚུལ་ལ་ང་ཤད་མཁན་པོ་གཉིས་ཀ་ད་དེ་གཉིས་ཀ་བསྡུར་ན་བདེན་པས་དེ་ནས་དེ་གཅིག་གཅིག་གྱུར་འདུག་ག་ལེ། དེའོ་བདེན་པ་ཡིན་ཐིག་འདུག་བསམ་སེ། དེ་རིང་ང་དེ་ཁག་ལུས་སེ་འདུག་གམ་ངེ་ཞ་ཚང་མའི་སྤྱན་ལམ་སྙན་ལམ་མ་ཕུལ་ཡིན་བསམ་སེ། མདང་ཁག་བརྒྱད་པའི་ནང་ང་ངེ་ཞ་ནང་ཞུས། དེ་ནས་འབྲུག་པ་ཀུན་ལེགས་ཁེན་ན་ས་སྐྱའི་དེ་ནས་ང་ཏང་ཅི་ཟེར་ལོ་གོ། ས་སྐྱའི་ཁེན་ན་བྱམས་པ་ལྷ་ཁང་ཕེབས་སེ་ག་ན་ཁེན་ན་དེ་ནས་བྱམས་སྤྲུལ་རིན་པོ་ཆེ་སྐུ་གཤེགས་སེ་དེ་ནས་ཁོང་ཞབས་བརྟན་མཛད་མཁན་ཅིག། དེ་ནས་འབྲུག་པ་ཀུན་ལེགས་སི་ཁེན་ན་ཞབས་བརྟན་མ་ང་སང་ཞབས་བརྟན་ཅེས་བྱམས་སྤྲུལ་ལ་ཡུས་སེ་བུང་ཡིག་ཁྲིད་དེ་ཁྱོངས་སེ་དེ་ནས་དེ་བོ་ལ་ཁོང་ཞབས་བརྟན་ཕུལ་ལེ། གྲྭ་པ་ངུན་ལ་ཁྱེ་རི་བླ་མ་ཁེན་ན་བྱམས་སྤྲུལ་རིན་པོ་ཆེ་ནི་འདི་བུང་ལ་སྐྱེས་སེ་མོལ་ལེ། དེ་སྐོར་ལ་ཅིག་མདང་སྔན་མ་ཨ་ཟུག་པིན་ན་ཁག་པིན་ན་ང་ཤ་ར་ངེ་ཞ་ཚང་མ་ཞུས་པིན། དེ་བ་སང་སྔན་ལ་ཁེན་ན་ཁག་ཅིག་གཅིག་པོ་ཅི་འདུག་ཞུ་ན། འབྲུག་པ་ཀུན་ལེགས་ཁེན་ན་དེ་ན་ལྷ་སའི་འཁོར་གྱི་ཡ་དེ་ང་ཏང་ས་སྐྱའི་བྱམས་པ་ལྷ་ཁང་མདུན་གྱི་ཡ་ཨིན་ཐིག་འདུག་པ་ཉེ་འཁོར་ལ། དེ་མོ་ཞིག་ཡ་ཕེབས་སེ། ད་གཙང་པོའི་མཐའ་མའི་ག་མོལ་ལེ་ནག་པ་མེ་མེ་དགེ་བཤེས་སི་ག་རེ་ཡར་ཀླུང་གཙང་པོ་མོལ་ལེ་ན་ཡང་གཙང་པོའི་ཆུང་ཞིག་མོལ་ལེ། འོ་དེ་མོ་ཞིག་ན་ཕེབས་པ། འོ་དེ་གཙང་པོའི་མཐའ་མ་ལ་ཁེན་ན་ན་ཆུང་ཞིག་མ་བདེ་མེད་མཛེས་མེད། ལོ་ན་སོ་གཞོན་གཞོན་མ་ན་ན་ཆུང་ཁོ་རང་ཞིག། དེ་ནས་ང་ཏང་འདི་ཆུ་ཁར་ཁུར་རེ། དེ་ནས་ཆུ་འདི་ན་སྐྱོད་དེ་ཡོད་དེ་ཆུ་བཅུས་པ་སང་ན། དེ་ནས་འབྲུག་པ་ཀུན་ལེགས་དེ་བུ་མོའི་མདུན་ལ་སྐྱོད་དེ། དེ་ནས་ཁྱེད་རང་ག་ནས་ཡིན་བཙུགས་ན་ཡིན་ཅི་ཡིན་ག་ཡིན་མོལ་ལེ་ནི། མ་ཞལ་ཏ་བདེ་མོ་ས་ལེ་ནི། བཞུགས། དེ་ད་བུ་མོ་ཆུ་བཅུས་ད་ན་ད་ང་ཏང་གཙང་པོའི་ནང་ན། ཆུ་དཀར་པོ་གང་ཡིན་གང་ཡིན་ནི་གཏུགས་པའི་སྐྱིལ་གྱི་ཡ་ཁེན་ན། བདེན་པས་དེ་ནས་སྒྲུབ་སྨྱོན་ཟེར། སྒྲུབ་སྨྱོན་ཟེར་མཁན་པོའི་ཆ་ལུགས་ཤིག། གཏུགས་པའི་སྐྱིལ་གྱི་ཡ་ཁེན་ན་འབྲུག་པ་ཀུན་ལེགས་མ་ན། པད་བཞེངས་སེ་ནང་། དེ་ནས་བུ་མོ་ལ་འཐམས་འདུག་ག་ལེ། འཐམས་སེ་ན་པད་བུ་མོ་ལ་ཧྲན་ཏེ་ཁྲིལ་པད་མ་ན། ཁྲིལ་ན་དེ་ཀ་ལུས་འབྲེལ་མཛད་ཅེས་སི་བརྩོན་འགྲུས་མཛད་འདུག་ག་ལེ། ད་སྤ་བུ་མོ་ཁེན་ན་ན་ཆུང་ཡོད་ཤེད་ཅན་འདུག། ཁྲ་རུག། གྲབས་འདུག། རྡོག་ཆུང་བཏང་འདུག། རྐང་པ་ནང་ འབྲུག་པ་ཀུན་ལེགས་ཕང་འདུག་ཨང་འོ་ན། བུ་མོ་ཁེ་ནང་མ་རྩ་ཅན་ནང་ང་ཅན་འདུག་ཤུགས་ཅན་ཉེ་རང་ལེ་ན་ཆུང་སྐྱོད་པ། དེ་ན་བེ་ནི་མ་ན་དུས་ཡུན་རིང་ཞིག་ཚག་པ་ཁེ་ནང་འབྲུག་པ་ཀུན་ལེགས་ལ་ཁེ་ནང་བུ་མོ་ཁ་ལོ་མ་ཡོང་ང་། བན་ཅིག་ན་དེ་ནས་འབྲུག་པ་ཀུན་ལེགས་འབྲུག་པ་ཀུན་ལེགས་ཟེར་དང་མ་ན་ཕུད་ད་མི་འདུག་ཉེ་རང་ལེ། མ་ཕུད་པ་ཙམ་ན་པ་ཁྲེ་ནི་གཉིས་ཀ་ཨ་ཟུག་ཅན་ནོ་ལེ་ནི་ཁྲེ་ལེ་ཁྲེ་ནི་འདུག་པ། བན་ཅིག་ན་དེ་ནས་བུ་མོ་ངལ་འདུག་ཉེ་རང་ལེ་སྡིག་པ་རེད། བུ་མོ་ངལ་ལེ་ཅང་མ་ན་ཅོ་ཅ་སི་ད་མ་ན་ཁོས་ན་ལུས་སི་ན་ཁེ་ནང་རྩལ་མ་ན་མ་ལུས་ས། དེ་ནས་དེ་ན་སངས་པའི་ཐ་མ་ལ་པད་མའི་ཀ་གང་སྐྱ་ལ་རྒྱལ་ལེ་ནང་འདུག་པ། ཅབ་དེའོ་འདུག་སེ་བུ་མོ་ད་འབྲུག་པ་ཀུན་ལེགས་ལ་ད་ཅི་ཅོ་ནང་ཅོ་ང་ན་ཁྲ་ཆ་སི་ཁེ་ནང་ཡང་ནུས་པ་ལུས་སེ་མི་འདྲག་ཟེར་ཀ་ནི་དེ་དུས་པི་ཀ་ཅབ་ལྷེ་བ་ཅིག་འབྲུག་པ་ཀུན་ལེགས་སི་ཅང་ཁོ་རང་མ་མཛད་ད་ཅབ་བུ་མོ་ཉན་ནེ་ཀ་བོ་རེ་ནང་སྐྱོད་འདུག་མ་ན། སྐྱོད་པ་སང་ན་བུ་མོ་མ་ཧེ་རན་ཆ་རུག་མ་ཡ་མཚན་འདུག་དེ་མི། སྨྱོན་པ་ཏན་ཏན་ཡིན་པ་ཐག་ཆོད། ཕྱོགས་གཅིག་ན་ཁེ་ན་འདི་ཟུག་ལྟད་མོ་ན་མཉམ་པོ་སྤེ་ར་བཏང་པའི་དཀྱིལ་ལ་མ་ན། ཁོ་ཤི་ཅི་གཏོང་ཞིག་འདྲེ་བཞུགས་ས། ལྷ་འདྲེ་བཞུགས་ས། ཁོ་ན་ཤིང་འདྲེ་བཞུགས་ས། འབྱུང་པོ་བཞུགས་ས། ཅི་བཞུགས། དེ་ཟུག་གི་མ་ན་མི་ངན་མི་བཙོག་པའི། ཕྱོགས་གཅིག་ན་ང་ལག་པ་ལྷང་ཅིག་ཡང་ཅང་ལུས་འབྲེལ་མ་ན་མ་ཅོ་ཨ་ཅབ་བོ་རེ་ན་ང་སོང་། མ་ན་བུ་མོ་བསམ་པའི་ན་ཆ་རུག་ཡིན་ན་ཧ་ལ་འདུག་ལྟ་སེ་འདུག་པ་མ་ན་འབྲུག་པ་ཀུན་ལེགས་མ་ན་ལོག་སེ་ཁོ་རང་མ་ལྟ་སྐྱོད་འདུག་དེ་ཀ་ན་མ་ན། དེ་ནས་ལ་འོར་ལ་འོར་ཆུ་ཁུ་རེ་ནང་ང་སླེབས་སེ་ན་བུ་མོ་དེ་ནས་ཁུ་རེ་ཨ་མ་ལ་བཤད་འདུག་ཡིན་ན་ལེ། ང་ནི་མ་ན་དཔེ་བོ་ར་ལང་དེ་རིང་དཀོན་མཆོག་གསུམ་པའི་བཀའ་དྲིན་ལ་ཁེ་ན་དེ་རིང་ཁེ་ན་ང་མི་ཡ་གདོང་སྟན་ཅ་སི་ན་ལུགས་ཤིག་ན་ལུས། དེ་མེན་ན་ནི་དེ་མི་སྨྱོན་པ་མ་ན་ང་མ་ན་དཔེ་བོས་མ་ན། ང་རྡོ་ཉན་མེད་མཁན་ཅོ་ཤ་མ་ན་མི་ཡ་གདོང་སྟན་ཉན་མེད་མཁན་གདོང་ཁྲེལ་ཆུག་ཤ་སི་ལ་ཤོད། ང་མ་དཀགས་པོ་སོང་ཟེར་ངུས་ཡིན་ན་ལེ་བུ་མོ་ཨ་མའི་ལོག་པ་ལ། ངུས་པ་ས་ལ་སུ་ནོག་ཅི་ནོག་ག་ནོག་ཟེར་པ་ཅིག་དེ་ཟུག་ཞིག་འདུག་རལ་པ་བཟང་བཟང་ཞིག་འདུག་ད་ནང་ཡུ་ཁུ་རེ་འདུག་དེ་ནས་ག་ད་དེ་ཁྱི་ནང་ལུག་པོ་ནི་ཡོད་པིན་ན་མེད་པིན་ན་འདི་རི་དྭགས་པོ་ནི། ཨ་ཟུག་འདུག་འདི་ཟུག་འདུག་འདི་ཟུག་འདུག་ཟེར་པ་ཨ་མ། འདི་ན་སྐད་ཅིག་ག་ཁེ་ན་ཧ་གོ་རུ་ངེ་ན་འདུག་ཡིན་ན་མིན་ན་འདུག་འབྲུག་པ་ཀུན་ལེགས་བཞུགས་སེ་དེ་ར་ཁམས་སེ། དེ་ནས་ཨ་མ་ཁེ་ན་འབྲུག་པ་ཀུན་ལེགས་སི་རྫུ་འཕྲུལ་ནང་ད་འབྲུག་པ་ཀུན་ལེགས་སི་མཛད་པ་འཕྲིན་ལས་ནང་དེ་ཚང་མའི་སྐོར་ལ་མ་ཁྲ་འདྲེ་སྔར་ལ་ཚོར་རེ་ཁེ་ན་འབྲུག་པ་ཀུན་ལེགས་སི་ཀ་མ་དད་པ་ཡོང་འདུག་བུ་མོའི་ཨ་མ་ལ་ཡོད་པ་ཅིག་ཨ་མ་བུ་མོ་ལ་ཁྱེད་རང་འཇག་པོ་སོང་ཁྱེད་རང་མགྱོགས་ཏོ་བ་སི་ཁྱེད་རང་འབྲུག་པ་ཀུན་ལེགས་སི་ཀ་ཐ་རེ་ཡོང་མ་ཟེར་རེ་གོ་ལོ་བ། ཧ་ཁྱེད་རང་རྐང་པ་ངན་པ་ད་ཁྱེད་རང་བསོད་བདེ་མེད་མཁན། ཐག་ཆོད་འབྲུག་པ་ཀུན་ལེགས་ཟེར་ཐིག་རག་དེ་མི་སྨྱོན་པོ། ཁྱེད་རང་མི་སྨྱོན་ཟེར་མཁན་པོ། ཁོང་ནི་རྣལ་འབྱོར་གྱི་དབང་ཕྱུག་ཆེན་པོ་ནོག་གྲུབ་ཐོབ་མོ་ཆེན་མོ་ནོག་མ་ན། ཁོང་གི་ཅི་དུ་ཙོགས་སི་ཁེ་ནང་སྨྱོན་པའི་ལས་ཤིག་ཙོགས་ཤིག་ང་ཏང་མ་རིག་པ་མང་པོ་ཡོད་མཁན་འཇིག་རྟེན་པ་ཁེ་ནང་སྨྱོན་པའི་ལས་མཐོང་མཁན་པའི་རྒྱབ་ན་མ་དོན་དག་ཆེན་མོ་ཡོད་དེ་མེ་ནི་མ་འདི་ཟུག་གི་ལས་ཟ་ར་མ་ནོག་ཁྱེད་རང་མ་དྲན་ཏེ་ནོར་རེ་ནོག་འཆུག་སེ་ནོག་ཅོ་ཏེ་འདུག་སེ་ཁེ་ན་བྱིན་རླབས་ཟུམ་མ་ཟུམ་པ་འབྲུག་པ་ཀུན་ལེགས་སི་ཀ་ན་ཁྱེད་རང་མ་ན་མ་འགྲིག་ཡ་ནོག་ད་ཁྱེད་རང་མ་ན་བསོད་བདེ་མེད་མཁན་སོང་མ་ན་ཟེར་འདུག་ཡ་ལེ། ཨ་མ་ཟེར་པ་ད་ན་བུ་མོ་མ་ཧ་ལས་འདུག་ལེ། ད་འགྲུལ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 ་ད་རུང་ང་ཏང་འབྲུག་པ་ཀུན་ལེགས་ས་ལ་ཕྱིན། ཡིན་ན་མ་ན་དོན་དག་ཅིག་རྒྱ་ཆེན་མེད་མ་ཁག་ཅན་ཅིག་སེམས་ཅན་གྱི་འགྲོ་དོན་སྒྲུབ་བྱ་ཞིག་ཡ་ཁྱི་རིའི་འགྲོ་དོན་སྒྲུབ་བྱ་ཞིག་ཅི་གཏོང་ཞིག་ཡོད་དེ་མེ་ནི་དུ་ཙོགས་སི་ཆག་ལ་མ་ན་ཟ་ད་མ་ནོག་འབྲུག་པ་ཀུན་ལེགས་སི། འགྲུལ་ལ་མེད་ཅོ་ལོང་ང་ཏང་རྩ་ལ་ཕྱིན་འབྲུག་པ་ཀུན་ལེགས་སི། འབྲུག་པ་ཀུན་ལེགས་ནང་ཀ་མཇལ་ན་ང་ཁྱེད་རང་འབྲུག་པ་ཀུན་ལེགས་ལ་ཕུལ་ལེ། ཡིན་ན་ཁྱེད་རང་འབྲུག་པ་ཀུན་ལེགས་སི་ཀ་ན་བྱིན་རླབས་ཟུམ་ཟེར་འདུག་ཡིན་ན། ཟེར་བ་ཅིག་བུ་མོ་ཁྲིད་དེ་ཁྱེར་འདུག་ལེ། ཁྱེར་རེ་རྩ་ལ་དེ་འདི་ངོ་ལ་ལྟ་སེ་སོང་ཟེར་ཨ་མ་ནང་གཉིས་ཀ་ཡོང་ཡོང་ཡོང་པན་ཅིག་ཡོང་སེ་ཅིག་ན། འབྲུག་པ་ཀུན་ལེགས་ཁེ་ན་ཨོ་དི། དེ་ན་གཙང་པའི་མཐའ་མའི་ཀ་ཁེ་ན་པད་མའི་ཀ། དེ་ནས་བཞུགས་ཟུག་ཡིན་ན་ལེ། བཞུགས་པ་སང་ན་དེ་ཀ་ཨ་མ་ནང་བུ་མོ་ཡིན་ས་འབྲུག་པ་ཀུན་ལེགས་ནང་མཇལ་ལེ། དེ་ནས་ལག་གཉིས་ཐལ་མོ་སྦྱར་ཏེ་ཨ་མ། རྣལ་འབྱོར་གྱི་དབང་ཕྱུག་ཆེན་པོ་བླ་མ་མཁྱེན། ཕྱག་འཚལ། ཁོ་ངའི་བུ་མོ་ཡིན། དེ་ནས་ཁོ་བ་ཁེ་ན་ངེ་ནང་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཡིན་ན་མ་ཤེས། ཁོ་མ་རིག་པས། ཁོ་ཁེ་ན་ངེ་ནང་ཁེ་ན། དེ་ནས་རང་གི་ལུས་ཁེ་ན་ཕུལ་དགོས་ཤ་ཟིན་ནོག་པ། དེ་མ་ཕུལ་ལ་ཁེ་ན་ཁོ་ངེ་རང་རྒོལ་བ་ཞུས་ཀ། ངེ་རང་དགྲ་ཤ་ནང་ད་ལོག་ཆུང་དང་ཆ་ནང་ཁྲ་ཆ་ནང་ལུག་ཅོ་སེ། ཁོ་ཁེ་ན་ངེ་རང་བྱིན་རླབས་སི་སྐལ་བ་ཁོ་ མ་འབྱུང་སོག། ངའི་ཕྱོགས་ན་ངའི་བུ་མོ་ངེ་རང་ཁེ་ན་ཕུལ་ལེ། ཁོང་ང་བྱིན་གྱིས་རློབས། ངའི་བུ་མོ་ལ་བྱིན་གྱིས་རློབས་ཕྱག་ཞུས་སེ་ལག་གཉིས་ཐལ་མོ་སྦྱར་བ་ཚང་ན། བུ་མོ་སང་ད་མ་ནེ་ཨིན་ནག་བསམ་སེ་ཨ་མའི་ཁ་ཉན་ནེ་དེ་ཀ་ལག་གཉིས་ཐལ་མོ་སྦྱར་འདུག་པ། འོ་ད་འགྲིག་འགྲིག་འགྲིག་ད་དེ་དུས་བུ་དེ་མེད་ད་མ་ན། དེ་དུས་པོ་བུ་དེ་མེད་ད་དུས་བུ་དེ་མེད། ད་དགོས་ཤ་མེད་ད་དགོས་ཤ་མེད། ད་བུ་མོ་ཁྲིད་ཁྱེར་ཁྱེར་ཁྱེར་སོང་ད་དུས་བུ་ཚར་ཟེར་འདུག་ཉེ་རང་ལེ། དེ་སོ་ཚང་ན། དེ་ནི་དུས་བུ་ཚར་ཅི་ནོ་བླ་མ་མཁྱེན། བླ་མ་ཅི་གསུང་བ་མཛད་དེ་ང་ཧ་མ་གོ། ཀྲོ་ལེ་ཙ་ཡིག་གསུང་བ་མཛད། ངའི་བུ་མོ་ལ་ཁེ་ན་བྱིན་གྱིས་བརླབས་པ་མཛད་ཞུ་འདུག་པ། ཨོ། དེ་ཙ་ན་ཁེ་ན་ང་ན་ཁོང་གཉིས་ཀ་དང་པོའི་ཐ་མ་ལ་ཁེ་ན་ཁོ་ཆུ་ཅུ་རུག་པིན། ང་ཞང་སྐར་སྤེ་ར་ཏེམ་དེ་མོ་ཅུན་ཡོད་ན་ང་དང་པོའི་ཨང་སི་ཕར་ཁ་ལ་ལྟ་ཆ་སོང་པ། དང་པོའི་ཕར་ཁ་ལ་མ་བུང་མང་པོ་འདུག་པིན་མོ་འདུག་ཉེ་རང་ལེ། དེ་ན་བུང་ཕོའང་འདུག་པིན་བུང་མོའང་འདུག་པིན། དེ་ནས་དེ་བོང་ཕོ་ཅིག་ཅིག་ཁེ་ནང་བོང་མོ་ཅིག་ཅིག་རྒྱབ་ན་བལྟས་འདུག་པིན་ཉེ་རང་ལེ། སྦྱོར་བ་ཅོ་ཆ་ཟ། བོང་མོ་ཨར་ཤོར་འདུག་པིན་དེར་ཤོར་འདུག་པིན། བོང་མོ་ཁྲ་རུག་པིན་བོང་མོ་ཁྲ་བཏང་འདུག་པིན། བོང་མོ་མ་ན་བརྩོན་འགྲུས་ཅོས། དེ་བུང་ནང་མཉམ་པོ་ལུས་འབྲེལ་མི་ཅོ་ཆ་ཟ། ཨིན་ནང་འདི་བུང་མ་དབང་ཅན་སོང་སེ་ཁེ་ན་བོང་མོ་བལྟས་དེ་ཨར་བལྟས་དེར་བལྟས་དེ་ན་ལྐུགས་སེ་ཁྱོངས་ཨ་ན་ལྐུགས་སེ་ཁྱོངས། ཨོ་དེ་དུས་ལ་ཁེ་ན་ནམ་མཁའ་ན་དེ་ནི་བླ་མ་སྐྱེས་བུ་དམ་པའི་གི་ཁེ་ན་རྣམ་ཤེས་པོ་འཁོར་འདུག་པིན། དེ་རྣམ་ཤེས་པོ་ཁེ་ན་ཨོ་དེ་བུང་བུ་ནང་བོང་མོ་གཉིས་ཀ་ཀ་འབྲེལ་ཟ་ཅོ་ན་དེ་རྣམ་ཤེས་པོ་དེ་ན་སོང་སེ་ཁེ་ན་བུང་བ་སྐྱེ་ཆ་སི་ཁོའི་ལ་སི་ཁེ་ན་རྣམ་པ་སྨིན་པའི་ཞུ་ནང་ད་ལས་འབྲེལ་ཅིག་ཟེར་ནང་ཨོ་དེ་བླ་མའི་ཁེ་ན་དེ་ཟུག་གི་དུས་ཤིག་ག་སླེབས་སེ་འདུག་པིན། ང་དེ་བླ་མ་ཁེ་ན་བུང་བ་སྐྱེ་མ་བཅུག་པ་ཡང་སྲིད་མི་ལུས་རིན་པོ་ཆེ་བསྣམས་སེ་ཡང་སྲིད་ཕེབས་ཤ་སི་ཕི་ཡ་ཁེ་ན་མགྱོགས་པ་ཨོ་དེ་རྣམ་ཤེས་པོ་ཁེ་ན་བཀུག་སེ་ཁྱེ་རི་བུ་མོའི་ནང་བསྟན་བསམ་པ། དེ་ནས་ཁྱེ་རི་བུ་མོ་མ་ན་གྱོང་པོ་འདུག་ཁོ་ཁྲ་སེ་ཤེས་ཅན་རག་མ་ན་ཁོ་མ་ན་འདུག་མ་འདུག་དེ་ཁྲ་ཆས་པོ་ནང་དེ་བར་བི་ན་དེ་ནས་དེ་བོང་ཕོ་མགྱོགས། ཁོ་ཁེ་ན་བོང་མོ་གཉིས་ཀ་ཁེ་ན་ལུས་འབྲེལ་སོང་པ། ཨོ་དེ་བླ་མའི་མ་ན་བླ་མའི་དེ་རྣམ་ཤེས་པོ་ཁེ་ན་དེ་ནས་བོང་མོའི་ནང་སོང་། ཁོ་ཁོང་བོང་མོའི་ནང་ཁེ་ན་རྣམ་ཤེས་པོ་ཁེ་ན་བཞུགས་ཚར། ཚར་བ་ང་བྱ་ཐབས་མཛད། མཛད་པ་སང་ན་ང་ཁྱེ་རི་བུ་མོར་དགོས་ཤ་མེད་པིན། དེ་ཕི་ང་ཁྱེ་རི་བུ་མོ་ཁེ་ན་ཕུད་བཏང་སིན། ད་དེ་དུས་སུ་བུ་དེ་ལོག་ད་དགོས་ཤ་མེད། དེ་ནས་ཁྱེད་རང་རང་ཡི་བུ་མོ་ཁྲིད་དེ་ལོགས་སུ་སོང་ཁང་པ་མོལ་འདུག་ཁྱེད་རང་། འོ་པ་ས་ཨ་མ་བུ་མོ་ཀ་ལོགས་ཡོང་འདུག་མ་ཧ་ལ་སེ། སྐྱོད་པ་ལ་ད་ཨ་སི་དེ་ཅི་ཡིན་ཐིག་འདུག་ཟེར་ན་ང་འདི་ང་ཏང་འདི་རུང་གཉིས་ཀ་ལིང་ཅོ་ན་ང་ཏང་ཐུད་ན། དེ་ནས་འོ་དེ་ང་ཏང་དག་ས་ང་ཏང་ས་སྐྱའི་བྱམས་པ་ལྷ་ཁང་ཁེ་ནང་ག་ཁེ་ནང་བྱམས་སྤྲུལ་རིན་པོ་ཆེ་སྐུ་གཤེགས་སེ། དེ་ནས་གྲྭ་པ་ཚང་མ་ཁེ་ནང་ཁོང་ཡང་སྲིད་མགྱོགས་པ་ཕེབས་ཤ་ཟིག་ཕི་ཡ་ཁེ་ནང་སྨོན་ལམ་ཚོགས་སེ་ཡོད་པིན། མདང་སྔན་མ་ཁག་པི་ན་ཡུལ་ཁན་པོ་ཙོགས་ལ། དེ་ནས་ག་ཟུག་ཁེ་ནང་དེ་ནས་འབྲུག་པ་ཀུན་ལེགས་ཕེབས་སེ། དེ་ན་ཡུལ་ན་ཁེ་ནང་མ་ཐེག་ཐེག་ནོན་ནོན་ཀ་ལེ་ཡོད་ཀ་ནི་བུང་བུ་ག་ན་ཁུར་པོ་ཕོག་སེ་ནམ་ཅོག་པོ་ཐམ་སེ་ཐེ་ནས་ཁྱོངས་སེ། བྱམས་པ་ལྷ་ཁང་ཡི་འདུ་ཁང་ཡི་སྒོ་ལ་ཁྱོངས་སེ། དེ་ནས་ཁོང་ཁེ་ནང་ང་ཏང་བྱམས་སྤྲུལ་ལ་ཁེ་ནང་གྲྭ་པ་ཚང་མ་བྱམས་སྤྲུལ་རིན་པོ་ཆེ་སྐུ་གཤེགས་མཁན་པོ་ལ་ཁེ་ནང་སྨོན་ལམ་ཞུས་ཡོད་པི་ཀ། ཁོང་ཁེ་ནང་རི་བོ་ན་ཡོང་ད་ཁྱེ་རི་བླ་མ་ལ་ང་ཤི་ཁེ་ནང་དེ་ནས་ང་ཤི་ཡང་སྨོན་ལམ་ཞིག་ཞུ་ཡིན། ཡང་སྲིད་མགྱོགས་པ་ཕེབས་ཤ་ཟིག་ཕི་ཡ་ཟེར་རེ། དེ་ནས་འབྲུག་པ་ཀུན་ལེགས་སི་མདང་ང་སྔ་ལ་ཞུ་མཁན་ཙོགས་ལ་དེ་བུང་བུ་ལ་དེ་ནས་སྨོན་ལམ་ཞུས་པ། དེ་ནས་ཁྱེ་རི་བླ་མ་ཁེ་ནང་ད་འདི་བུང་བུ་ཡིན། འདི་བུང་བུ་ལ་སྐྱེས་སེ་འདིར་མཁན་པོ། འོ་དེ་འོ་ཁེ་ནང་མདང་དག་ས་ང་ཏང་ཞུ་མཁན་ཙོགས་ལ་ཁེ་ནང་དེ་གཙང་པའི་ཐ་མ་ལ་ཁེ་ནང་འབྲུག་པ་ཀུན་ལེགས་ནང་འི་བུ་མོ་གཉིས་ཀ་སང་དེ་བུང་བུ་ནང་བུང་མོ་གཉིས་ཀ་ཁེ་ནང་མགྱོགས་སེ་འབྲེལ་ཅོ་མཁན་པི་ཀ། དེ་ནས་བྱམས་སྤྲུལ་རིན་པོ་ཆེ་ཁེ་ནང་རྣམ་ཤེས་པོ་འོ་དེ་བུང་བུའི་ནང་སོང་སེ་ཡིན་ཀྱག་ཞུ་མཁན་པོ་ང་ད་དུ་རིག་པ་དང་སེ་ང་ཨ་ཟུག་ཅོས་སེ་ཅི་ཟེར་ན་གོ་ཆག་པོ་མེ་མེ་དགེ་བཤེས་སི་འདི་རུང་སོ་མ་ན་ཐག་ཆོད་དེ་ང་ཤ་ད་ད་རེ་ནང་ཡ། ཡིན་ན་ཨི་ཨ་ཟུག་དཔེ་ཆའི་ནང་ཁེ་ནང་མི་འདུག་ལེ། ཡང་དེ་བོ་དེ་ང་བྲིས་པ་འོ་དོ་ཟེར་ཁན་ནི་ཡ་ཟུག་ཞིག་གི་ཁག་ཅིག་ཅིག་ཅིག་ཡོང་འདུག་མོལ་འདུག་ཡ། འབྲུག་པ་ཀུན་ལེགས་ཁོང་རང་ཡང་བརྩམས་མ་མཛད་ཁན་ནི་དེ་ནས་ང་ཏང་ད་གཞན་མ་འབྲི་ཁན་བོ་ལ་བ་ཡོ་གྷ་ར་ཕི་ཞུ་ཡ་ནོག་པ་ལ། ཁོང་རང་རང་ནང་རང་འབྲི་ཡ་མཛད་ཁན་ནི་ཁེ་ན་ཨ་ཊོ་བ་ཡོ་གྷ་ར་ཕི་ཞུ་ཡ་ནོག་པ། འབྲུག་པ་ཀུན་ལེགས་ཁོང་རང་འབྲི་ཡ་མཛད་ཁན་ནི་ཨ་ཊོ་བ་ཡོ་གྷ་ར་ཕི། ཁོང་རའི་རྣམ་ཐར་ཁོང་རང་འབྲི་ཡ་མཛད་ཁན་ཅིག་ཡང་ཡོད་ཀྱག་ཞུ། འོ་དེ་ན་བཞུགས་ས་ནོག་ལོ་ལེ་ཨི་ཁག་པོ། ཨིན་ན་མི་འདུག། མེད་པ་སང་ན་ཨི་ཡོད་མ་ན་ཁག་ཅན་ཡང་རག་འདི་ཀ་མ་ན་ལིང་རག་བསམ་སེ། དེ་ནི་ང་དེ་རིང་ངེ་ཅག་ན་ཁེ་ན་ཨི་ཁག་པོ་ཁུ་རེ་མཇལ་ལེ། ད་ང་ཏང་ཚེ་རི་ན་བཏང་ན་ང་དེ་རིང་ཞུ་ཁན་ནི་ཁག་པོ་ཁེ་ན་ཁག་བརྒྱད་པ་སྐྱོད་ཅ་ནོག། མདང་སྔན་མ་ཞུ་ཁན་པོ་ཁེ་ན་ཁག་དགུ་པ་སྐྱོད་ཅ་ནོག། སྐྱོད་པ་འོ་ཙོགས་སི་འབྲུག་པ་ཀུན་ལེགས་ནང་འབྲེལ་ལེ་ཡང་ང་ཏང་ལོ་རྒྱུས་ཤིག་ཞུ་ནང་ཡ་རྣམ་ཐར་རི་ཁག་ཅིག་ཞུ་ནང་ཁོང་མཛད་རྣམ་མི་ན་དེ་བོ་ཁེ་ན་ད་ང་སིལ་ཁན་ནི་དེ་ཨ་ཟུག་པི་ན་རྣམ་ཐར་མི་ཡ་ཐག་ཆོད་དེ་མི་འདུག། རྫུན་ཆེན་ཡང་དེ་ན་འདུག་ཟེར་ན། ཨིན་ནང་ཁེ་ན་ང་མ་ན་ཁ་ཅིག་ཡ་བྲིས་པིན། མང་པོ་བྲིས་པིན། དེ་རིང་རང་ང་དེ་རིང་སྔ་ཏོ་བ་སོང་ངེ་ན་ཀརྨ་བཀའ་བརྒྱུད་དི་དགོན་པ་སླེབས། དེ་རུ་གྲྭ་པ་མང་པོ་བཞུགས་འདུག། ཡ་ཁོང་མ་ན་ཡང་མཁས་པ་མང་པོ་བཞུགས་འདུག་པ། ཁོང་ང་འདི་ཟུག་ཞིག་དེ་བོ་ང་ཞང་ཚོར་ཏན་ཏན་ལ། དེ་རྣམ་ཐར་པོ་ཁེ་ན་འབྲུག་པ་ཀུན་ལེགས་ཁོང་ན་ཁོ་རང་འབྲི་ཡ་མཛད་ཁན་ནི་ཁེ་ན་རྣམ་ཐར་ཡོད་ཀྱག། དེ་ན་ཡོད་ཐིག་དེ་ན་ཡོད་ཁན་འོ་མོལ་ལ་མཛད་དེ་ན། ད་དེ་རྣམ་ཐར་པོ་ཁེ་ན་དེ་ནས་ག་ན་ཐོབ་པ་ནོག་ཞུས་པ། ད་དེ་ན་རྣམ་ཐར་པོ་ལ་བཀྲ་སེ་བཀྲ་སེ་དག་ས་ཙམ་ཅིག་གི་ཕྱི་རྒྱལ་པ་དེབ་བྲིས་སེ་ཡོད་ནང་རྣམ་ཐར་བྲིས་སེ་ཡོད་ནང་ཡ་ག་ཟུག་ཡོད་ནང་པོ་ན་ཐོབ་ཁན་དེ་ན་རྒྱུ་དེ་ཀར་རྒྱུ་བཅོས་སེ་ཁེ་ན་རྣམ་ཐར་བྲིས་སེ་ནོག། རྩ་བ་དེ་བོ་བཅོས་སེ། ད་དེ་མོ་ནི་ཡང་མེད་ད་ནོག་སུ་ཡིན་ན་ལུས་སེ་ནོག། ལེ་ཀིན་ཨིན་ནང་དུས་བདེན་པའི་ཏན་ཏན་ལ་ཨི་ཨ་ཟུག་པོ་ཁེ་ན་ཁག་པོ་ཨིན་ནོག་མོལ་ལ་མཛད་འདུག་ཡ། ད་པ་སང་དེ་རིང་ངེ་ཅག་ཡོད་ཁུ་རེ་མཇལ་ལེ། འདི་ནས་ཀ་ང་ཏང་བོར་ཏེ་དེ་སྟིང་ན་ད་དེ་ནས་བརྒྱད་པ་དགུ་པ་སླེབས་སེ་ནོག་ད་ཁག། དེ་ནས་ཁག་10་པ་ཁུ་རེ་ཁེ་ན་མགྱོགས་པ་ཡང་མཇལ་ལེ། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།